ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܐ ܝܘܢ ܘܠܘܕܝܐ ܣܪܓܝܣ. ܐܕܝܘܡ ܓܘ ܒܝܬ ܨܘܒܐ ܕܠܝܢܝܘܣ ܝܘܚ، ܡܕܝܢܬܐ ܕܒܟܘ، ܓܘ ܐܬܪܐ ܕܣܘܝܕܢ. ܐܕܝܐ ܓܘ ܕܘܟܬܐ ܕܦܘܠܚܢܐ ܕܡܝܩܪܐ ܡܘܚܒܐ ܪܒܝ ܣܡܝܪ ܚܘܫܒܐ ܝܘܚ. ܐܚܟܝ ܒܥܐ ܠܝ ܩܬܘܟܘܢ ܡܕܥܢ ܗܘܐ ܐܝܟܐ ܝܘܚ. ܪܒܝ ܣܡܝܪ ܐܕܝܐ ܒܬ ܗܡܙܡ ܩܬܢ ܡܘܕܝ ܥܒܕܐ ܝܠܗ ܓܘ ܕܐܗܐ ܒܝܬ ܨܘܒܐ. ܦܘܫܘܢ ܥܡܢ ܫܡܥܡܘܢ ܠܗ ܗܡܙܡܝܬ̈ܐ ܕܪܒܝ ܣܡܝܪ ܚܘܫܒܐ. ܡܝܩܪ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܝܟ ܕܡܘܕܟܪܗ ܪܒܝ ܘܠܘܕܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ، ܡܠܦܢܐ ܕܡܗܝܪܘܬܐ ܡܝܟܢܝܟܝܬܐ ܓܘ ܒܝܬ ܨܘܒܐ ܕܠܝܢܝܘܣ ܓܘ ܡܕܝܢܬܐ ܕܒܟܘ، ܡܠܟܘܬܐ ܕܣܘܝܕܢ. ܐܝܬܠܝ ܪܒܐ ܐܝܩܪܐ ܘܩܘܒܠ ܛܝܒܘܬܐ ܩܐ ܪܚܡܐ ܡܘܚܒܐ ܘܠܘܕܝܐ ܦܘܩܕ ܠܗ ܘܐܬܐ ܠܗ ܩܐ ܣܚܒܪܬܐ ܕܒܢܝ̈ ܐܘܡܬܐ ܓܘ ܡܠܟܘܬܐ ܕܣܘܝܕܢ ܡܢ ܐܬܪܐ ܕܗܘܠܢܕܐ. ܘܐܝܩܪܝ ܪܒܐ ܓܘܪܐ ܝܠܗ ܬܦܩܬܐ ܒܝܗ ܠܐܟܐ، ܘܛܠܒ ܠܗ ܡܢܝ ܕܝܗܒܢ ܚܕ ܢܘܗܪܐ ܒܘܬ ܫܘܠܝ ܘܒܘܬ ܥܒܕܝ ܓܘ ܕܐܗܐ ܒܝܬ ܨܘܒܐ. ܡܢܬܐ ܓܘܪܬܐ ܕܫܘܠܝ ܓܘ ܕܐܗܐ ܒܝܬ ܨܘܒܐ ܝܠܗ ܡܩܪܝܬܐ، ܡܩܪܝܢ ܚܕ ܡܢܝܢܐ ܕܪ̈ܫܐ ܓܘ ܡܗܝܪܘܬܐ ܡܝܟܢܝܟܝܬܐ، ܘܦܪܝܫܐܝܬ ܒܪܘܝܘܬܐ ܡܝܟܢܝܟܝܬܐ، ܝܢ machine design ܕܐܡܪܝ ܠܗ ܒܠܫܢܐ ܐܢܓܠܝܣܝܐ. ܘܐܝܬܠܝ ܫܘܠܢ̈ܐ ܐܚܪ̈ܢܐ ܒܘܬ ܝܗܒܠܬܐ ܘܫܩܠܬܐ ܡܢ ܐܬܪ̈ܘܬܐ، ܡܢ ܦܪ̈ܝܫܐ ܦܪ̈ܝܫܐ، ܡܢ ܒܝܬ ܨܘܒ̈ܐ ܦܪ̈ܝܫܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܐܦ ܝܘܢ ܗܕܝܢܐ ܕܚܘܪܙܐ ܕܡܝܟܢܝܟ ܓܘ ܕܐܗܐ ܒܝܬ ܨܘܒܐ. ܗܕܝܐ ܒܬ ܗܡܙܡܚ ܒܘܬ ܚܕܐ ܬܪܡܝܬܐ ܡܝܟܢܝܟܝܬܐ ܝܢ ܬܩܢܝܩܝܬܐ، ܕܝܠܗ ܚܕ ܡܢܬܐ ܓܘ ܚܕ ܡܢ ܕܪ̈ܫܐ ܕܝܗܒܢ ܠܗ ܩܐ ܝܠܘܦ̈ܐ ܕܝܝ ܕܠܐܟܐ. ܘܢܝܫܐ ܕܐܗܐ ܬܪܡܝܬܐ ܝܢ project ܕܝܠܘܦ̈ܝ ܦܠܚܝ ܒܗ ܝܠܗ ܩܕ ܝܠܦܝ ܠܐ ܒܠܚܘܕ ܬܐܘܪܝܐ، ܝܢ ܕܐܟܝ ܒܟܬܒܝ ܒܚܓܒܢܝ ܩܪܝ، ܐܠܐ ܒܬ ܡܚܙܝ ܕܐܗܐ ܡܢܕܝ ܕܚܓܒܘܢܐ ܝܠܗ ܫܪܪܐ ܝܠܗ، ܘܒܬ ܡܚܙܚ ܐܗܐ ܗܪܓܐ ܝܢ ܐܗܐ ܪܥܝܢܐ ܕܓܘ ܡܘܚܐ ܕܒܪܢܫܐ ܡܛܪܘܣܐ ܝܠܗ ܐܚܘܬܐ ܟܝܢܐܝܬ ܘܡܚܙܘܝܐ ܩܕ ܐܗܐ ܗܪܓܐ ܝܢ ܬܚܡܢܬܐ ܕܐܡܪܚ ܠܗ ܦܠܐ ܝܠܗ ܚܒܪܐ ܕܠܫܢܐ ܐܬܘܪܝܐ، ܐܢܝ ܗܪܓܐ ܘܐܢܝ ܪܥܝܢܐ ܬܪܝܨܐ ܝܢܐ ܘܒܬ ܐܬܝ ܠܡܛܪܘܣܐ ܟܝܢܐܝܬ. ܐܗܐ ܬܪܡܝܬܐ، ܐܦܢ ܠܐ ܝܠܗ ܬܪܡܝܬܐ، ܐܦܢ ܠܐ ܝܠܗ ܚܕ ܥܒܕܐ ܪܒܐ ܓܘܪܐ، ܐܝܢܐ ܟܐ ܝܗܒܐ ܝܘܠܦܢܐ ܨܦܝܝ ܩܐ ܝܠܘܦ̈ܐ. ܐܗܐ ܬܪܡܝܬܐ ܢܝܫܐ ܝܠܗ ܕܝܠܘܦ̈ܐ ܦܠܚܝ ܡܐܟ ܕܐܡܝܪܢ ܗܐ ܡܢ ܫܘܪܝܐ ܕܪܫܡܬܐ ܘܬܓܒܪܬܐ ܬܪܡܝܬܐ، ܗܠ ܚܪܬܐ ܕܒܬ ܡܚܙܝ ܥܒܕܝ ܓܘ ܕܐܗܐ ܫܘܠܐ ܒܘܬ ܚܕ ܬܘܩܢܐ ܕܦܐܫ ܬܪܝܨܐ ܘܕܗܘܐ ܩܐ ܝܘܬܪܢܐ ܕܒܪܢܫܘܬܐ. ܘܡܢ ܟܡܐ ܫܢ̈ܐ ܠܒܬܪܐ ܦܠܚ ܠܢ ܒܘܬ ܐܗܐ ܬܪܡܝܬܐ ܩܐ ܗܝܪܬܐ ܕܦܪ̈ܨܘܦܐ ܕܐܝܬܢ ܒܨܘܪܘܬܐ ܝܢ ܡܚܝܠܘܬܐ ܦܓܪܢܝܬܐ ܝܢ ܢܦܫܢܝܬܐ. ܩܐ ܛܘܦܣܐ ܐܝܬ ܐܢܫ̈ܐ ܐܝܬܢ ܒܨܘܪܝܬܐ ܕܗܘܝ ܓܘ ܦܓܪܐ، ܡܢ ܓܒܐ ܕܐܩܠܐ، ܡܢ ܓܒܐ ܕܐܝܕܬܐ، ܡܢ ܓܒܐ ܕܚܨܐ. ܩܐ ܛܘܦܣܐ ܠܐ ܡܨܝ ܛܪܝ ܕܪܓܝܬܐ ܥܝܕܝ̈ܐ، ܝܥܢܝ ܕܐܡܪܚ ܠܗ ܒܐܝܣܟܝܠܐ. ܐܢܝ ܣܢܝܩܐ ܝܢܐ ܠܕܪܓܝܬܐ ܕܦܝܫܝ ܛܘܪܣܐ ܦܪܝܫܐܝܬ ܩܐ ܕܐܢܝ ܣܢܝܩܘܝܬ̈ܐ ܕܐܢܝ ܦܪ̈ܨܘܦܐ ܣܢܝܩܐ ܝܢܐ ܐܠܗ. ܩܐ ܒܘܬ ܗܕܟ ܟܠ ܝܗܠܐ ܬܪܡܝܬܐ، ܟܠ ܝܠܘܦ̈ܐ ܦܪ̈ܝܫܐ ܝܢܐ ܝܗܠܐ، ܓܘ ܟܠ ܝܗܠܐ ܐܝܬ ܚܡܫܐ ܦܪ̈ܨܘܦܐ ܒܬ ܦܠܚܝ ܒܕܐܗܐ ܢܝܫܐ. ܘܟܠ ܝܗܠܐ ܕܐܗܐ ܬܪܡܝܬܐ، ܟܠ ܬܪܡܝܬܐ ܒܬ ܬܦܩܝ ܒܚܕ ܦܪܨܘܦܐ ܕܣܢܝܩܐ ܝܠܗ ܕܐܝܬ ܠܗ ܗܕܟܐ ܣܢܝܩܘܬܐ، ܘܐܗܐ ܦܪܨܘܦܐ ܢܩܒܐ ܝܢ ܐܘܪܙܐ ܐܢ ܙܥܘܪܐ ܝܢ ܓܘܪܐ، ܒܬ ܦܝܫܝ ܕܪܝܫܐ ܥܡܗ ܘܚܙܝܐ ܣܢܝܩܘܬܐ ܝܢ ܣܢܝܩܘܬܐ، ܘܡܢ ܒܬܪ ܗܕܟ ܒܬ ܗܘܐ ܕܘܪܫܐ ܓܘ ܕܐܗܐ ܝܗܠܐ، ܒܝܠ ܕܐܢܝ ܗܕܡ̈ܐ ܕܝܗܠܐ، ܕܐܟܝ ܒܬ ܬܪܨܝ ܚܕܐ ܕܪܓܬܐ، ܚܕܐ ܕܪܓܬܐ ܕܗܝܪܐ ܩܐ ܕܐܗܐ ܦܪܨܘܦܐ. ܘܗܕܝܐ ܡܢ ܒܬܪ ܚܕܟܡܐ ܒܬ ܡܚܙܚ ܠܘܟܘܢ ܦܠܛܐ ܕܚܕܟܡܐ ܡܢ ܕܐܢܝ ܬܪܡܝܬ̈ܐ ܕܐܗܐ ܫܢܬܐ، ܐܝܟ ܕܡܘܕܟܪܢ ܩܕܡ ܥܕܢܐ، ܐܢܝ ܬܪܡܝܬ̈ܐ ܦܝܫܐ ܝܢܐ ܫܢܬܐܝܬ ܗܐ ܡܢ ܟܡܐ ܫܢ̈ܐ ܥܒܝܪ̈ܐ. ܩܐ ܛܘܦܣܐ، ܐܢ ܐܝܬ ܚܕ ܦܪܨܘܦܐ ܐܝܬ ܠܗ ܚܕܐ ܒܨܘܪܘܬܐ ܦܓܪܢܝܬܐ ܝܢ ܢܦܫܢܝܬܐ، ܐܗܐ ܝܗܠܐ ܕܝܠܘܦ̈ܐ ܒܬ ܬܦܩܝ ܒܗ، ܒܬ ܕܪܫܝ ܣܢܝܩܘܬܐ، ܒܬ ܚܙܝ ܡܘܕܝ ܒܨܘܪܘܬܐ ܝܢܐ، ܡܘܕܝ ܡܚܝܠܘܬܐ ܝܢ ܙܒܘܢܘܬܐ، ܒܬ ܚܙܝ ܦܓܪܐ ܟܡܐ ܓܘܪܐ ܝܠܗ، ܟܡܐ ܙܥܘܪܐ، ܟܡܐ ܝܩܘܪܐ. ܘܡܢ ܒܬܪ ܗܕܟ ܡܢ ܕܪܫܐ ܕܥܒܕܝ ܝܢܐ ܥܡܝ ܐܝܟ ܚܕ ܡܠܦܢܐ، ܐܝܟ ܡܠܦܢܝ، ܘܥܡ ܦܪ̈ܨܘܦܐ ܐܚܪ̈ܢܐ ܕܐܝܬ ܠܗܘܢ ܐܣܘܪܐ ܒܐܢܝ ܦܪ̈ܨܘܦܐ ܡܚܝܠܐ ܕܗܘܝ ܡܢ ܓܒܐ ܕܚܘܟܡܐ، ܝܢ ܡܢ ܓܒܐ ܕܐܣܝܘܬܐ، ܡܢ ܓܒܐ ܕܒܝܬ ܨܘܒܐ ܝܢ ܚܕ ܡܢܕܝ. ܘܢܝܫܢ ܝܠܗ ܐܝܟ ܟܠ ܫܘܠܐ ܡܚܪܝܐ ܝܠܗ ܒܬ ܡܫܪܝ ܚܙܝ ܣܢܝܩܘܬܐ. ܐܝܟ ܕܐܡܝܪܢ، ܡܘܕܝ ܝܠܗ ܢܝܫܐ ܕܬܪܡܝܬܐ؟ ܢܝܫܐ ܕܬܪܡܝܬܐ ܓܪܓ ܦܐܫ ܟܬܝܒܐ ܦܫܝܩܐܝܬ ܩܐ ܟܠܗ ܝܗܠܐ، ܗܕܡ̈ܐ ܕܐܗܐ ܝܗܠܐ ܝܢ group، ܦܪܡܝ ܡܘܕܝ ܝܠܗ ܢܝܫܐ. ܘܐܗܐ ܢܝܫܐ ܒܬ ܗܘܐ ܦܪܝܫܐ، ܘܐܗܐ ܢܝܫܐ ܒܬ ܦܐܫ ܩܒܝܠܐ ܡܢ ܓܒܐ ܕܒܝܬ ܨܘܒܐ ܘܡܢ ܓܒܐ ܕܐܗܐ ܦܪܨܘܦܐ ܝܢ ܐܢ ܦܪ̈ܨܘܦܐ ܕܒܬ ܡܦܠܚܝ ܠܕܐܗܐ ܕܪܓܬܐ. ܡܢܕܝ ܬܪܝ، ܡܢ ܣܢܝܩܘܬܐ ܘܡܢ ܛܠܒܝܬܐ، ܡܘܕܝ ܝܢܐ ܛܠܒܝܬܐ، ܡܘ ܓܪܓ ܗܘܐ، ܡܘܕܝ ܦܪܝܫܘܬܐ ܒܬ ܗܘܐ ܓܘ ܕܐܗܐ ܕܪܓܬܐ. ܘܡܢ ܒܬܪ ܗܕܟ ܡܬܝ ܚܕ ܚܘܪܙܐ ܩܐ ܦܘܠܚܢܐ ܕܦܐܫ ܥܒܝܕܐ ܓܘ ܕܗܝ ܥܕܢܐ ܝܢ ܛܘܪܐ ܕܬܪܡܝܬܐ ܦܝܫܐ ܝܠܗ ܡܘܪܚܛܬܐ. ܘܡܪܚܛܬܐ ܕܐܗܐ ܬܪܡܝܬܐ ܫܩܠܐ ܝܠܗ ܚܕ ܒܝܠ ܚܕ ܠܬܪܝ ܝܪ̈ܚܐ، ܒܣ ܐܗܐ ܬܪܡܝܬܐ ܦܝܫܐ ܝܠܗ ܡܘܪܚܛܬܐ ܥܡ ܕܪ̈ܫܐ ܐܚܪ̈ܢܐ، ܡܥܢܝܐ ܠܝܬ ܠܢ ܟܠ ܥܕܢܐ ܩܐ ܕܐܗܐ، ܐܝܬ ܥܕܢܬ̈ܐ ܦܪ̈ܝܫܐ ܘܡܬܚܡ̈ܐ. ܩܐ ܛܘܦܣܐ، ܟܠܗ ܒܬ ܦܝܫܝ ܪܫܝܡܐ ܘܡܘܬܒܐ ܓܘ ܕܐܗܐ ܚܘܪܙܐ، ܓܘ ܕܐܗܐ agenda، ܡܘ ܟܠ ܬܦܩܝܬ̈ܐ ܕܦܝܫܝ ܥܒܝܕܐ ܥܡ ܕܐܗܐ ܦܪܨܘܦܐ ܕܡܦܠܚ ܠܐܗܐ ܕܪܓܬܐ، ܒܬ ܚܙܝ ܡܘ ܐܝܬ ܩܐ ܙܒܢܐ، ܡܘܕܝ ܣܢܝܩܐ ܩܐ ܙܒܢܐ، ܘܡܢ ܗܕܟ ܒܬ ܕܪܫܝ ܕܐܟܝ ܒܬ ܫܪܝ ܠܐܗܐ ܩܛܪܐ، ܣܒܒ ܐܗܐ ܝܠܗ ܩܐ ܚܕ ܩܛܪܐ، ܘܐܗܐ ܩܛܪܐ ܒܬ ܦܐܫ ܫܪܝܐ. ܐܝܬ ܓܘ ܫܪܝܬܐ ܕܩܛܪ̈ܐ ܡܚܪ̈ܝܐ، ܐܝܬ ܐܘܪ̈ܚܬܐ ܦܪ̈ܝܫܐ ܘܐܝܬ ܡܢܕܝܢ̈ܐ ܕܦܝܫܝ ܥܒܝܕܐ ܟܠܗ. ܚܘܫܒܢܝܐ ܒܬ ܦܝܫܝ ܥܒܝܕܐ ܡܘ ܒܥܝܚ، ܚܘܫܒܢܝܐ ܕܝܘܩܪܐ ܘܚܘܫܒܢܝܐ ܕܟܡܐ ܪܘܝܚܘܬܐ، ܟܡܐ ܦܬܝܘܬܐ، ܟܡܐ ܣܢܝܩܐ ܝܘܚ ܠܗ. ܘܡܢ ܗܕܟ ܒܬ ܪܫܡܝ ܪܫܡܝܬ̈ܐ ܬܩܢܝܩܝ̈ܐ، ܟܠ ܡܢܕܝܢ̈ܐ ܕܡܨܚ ܕܐܡܪܚ ܡܫܘܚܬܐ ܒܬ ܦܝܫܝ ܟܬܝܒܐ ܡܢ ܝܘܪܟܢܐ ܠܦܬܘܢܐ ܘܠ ܡܢܕܝܢ̈ܐ ܐܚܪ̈ܢܐ ܕܦܝܫܝ ܡܘܬܒܐ ܓܘ ܕܐܗܐ ܬܪܡܝܬܐ. ܘܡܢ ܒܬܪ ܗܕܟ ܘܡܢ ܒܬܪ ܚܘܫܒܢܝܐ ܡܢܝܝܐ ܝܢ mathematical calculations، ܩܕ ܝܕܥܚ ܠܐܘܪܚܐ ܕܝܠܦܚ ܕܐܟܝ ܡܚܫܒܢܚ ܩܕ ܐܗܐ ܕܪܓܬܐ ܠܐ ܫܡܛܐ ܐܝܡܢ ܕܛܪܝܢܐ ܛܪܝܐ ܝܠܗ ܘܟܠܝܬܐ ܝܠܗ ܟܡܐ ܝܘܩܪܐ ܡܬܒ ܐܢܫܐ ܐܠܗ، ܘܡܚܫܒܢܚ ܟܡܐ ܥܕܢܐ ܒܬ ܫܩܠܐ ܘܠܐ ܫܡܛܐ، ܫܘܠܐ ܕܫܢ̈ܐ ܒܬ ܗܘܐ. ܐܝܡܢ ܕܟܠ ܡܢܕܝ ܦܝܫܐ ܝܠܗ ܪܫܝܡܐ ܘܡܘܕܪܣܐ ܘܗܘܕܪܐ، ܡܢ ܒܬܪ ܚܕ ܟܦܫܬܐ ܡܢ ܡܠܦܢܐ ܘܡܢ ܐܗܐ ܦܪܨܘܦܐ ܕܦܐܫ ܡܦܠܚܢܐ ܕܐܗܐ ܕܪܓܬܐ، ܐܝܡܢ ܕܐܗܐ ܡܢܕܝ ܦܐܫ ܩܒܝܠܐ، ܒܬ ܡܫܪܝ ܬܪܨܬܐ ܕܐܗܐ ܡܢܕܝ، ܐܝܡܢ ܟܠܝܗܝ ܦܪ̈ܙܠܐ ܘܡܢܕܝܢ̈ܐ ܘܕܦܝܫܝ ܓܘ ܕܐܗܐ ܒܪܟܬܐ ܦܝܫܐ ܝܢܐ ܙܒܝܢ̈ܐ ܘܗܘܕܪ̈ܐ، ܘܐܝܐ ܝܠܘܦ̈ܐ ܒܬ ܦܠܚܝ ܡܢ ܫܘܪܝܐ ܘܒܓܘܓܝ ܠܪܫܡܬܐ ܕܝܢܐ ܥܒܝܕܐ ܠܗ. ܐܢ ܓܘ ܕܐܗܐ ܫܘܠܐ ܕܦܘܠܚܢܐ ܚܙܝ ܐܝܬ ܡܢܕܝܢ̈ܐ ܕܠܐ ܐܬܝ ܠܥܒܕܐ ܒܬܪܘܨܘܬܐ، ܒܣ ܓܘ ܪܫܡܬܐ ܣܢܝܐ ܝܠܗ، ܒܬ ܕܥܪܝ ܘܡܫܚܠܦܝ ܠܪܫܡܬܐ ܘܒܬ ܕܥܪܝ ܡܬܡܡܝ ܠܫܘܠܝܗܝ. ܘܐܗܐ ܝܠܗ ܫܘܠܐ ܕܡܟܪܘܬܐ، ܘܐܗܐ ܝܠܗ ܪܒܐ ܝܘܠܦܢܐ، ܝܠܘܦ̈ܢ ܟܐ ܩܢܝ ܪܒܐ ܝܘܠܦܢܐ. ܘܐܝܬܠܢ ܚܕ ܬܩܢܝܩܝܐ، ܐܘܐ ܕܝܕܥ ܕܡܪܚܛ ܟܠ ܡܫܝܢܐ ܕܐܝܬܠܢ ܠܐܟܐ، ܘܐܘܐ ܟܐ ܗܝܪ ܐܝܡܢ ܕܝܠܘܦ̈ܐ ܣܢܩܝ ܠܗܝܪܬܐ، ܒܣ ܟܠ ܡܢܕܝ ܦܝܫܐ ܝܠܗ ܥܒܝܕܐ ܐܘܪܚܐ ܕܝܠܘܦ̈ܐ. ܘܩܐ ܛܘܦܣܐ ܐܟܐ ܒܚܙܝܐ ܝܘܚ ܡܢ ܪܫܡܬܐ ܠܦܘܠܚܢܐ ܕܐܟܝ ܝܢܐ ܦܠܚܐ ܝܠܘܦ̈ܐ، ܘܠܦܠܛܐ ܕܐܗܐ ܥܒܕܐ ܕܝܠܗ ܚܕܐ ܕܪܓܬܐ ܦܝܫܠܗ ܬܪܝܨܬܐ ܐܝ ܫܢܬܐ ܕܥܒܝܪܗ ܩܐ ܚܕܐ ܒܟܬܐ ܓܘܪܬܐ ܒܫܢ̈ܐ ܕܠܐ ܡܨܝܐ ܛܪܝܐ ܕܪܓܝܬܐ ܥܝܕܝ̈ܐ، ܘܐܗܐ ܕܪܓܬܐ ܦܝܫܠܗ ܝܗܒܬܐ ܩܐܠܗ. ܐܝܬܠܢ ܥܣܪܝ ܕܗܕܟܐ ܫܘܠܢ̈ܐ ܝܘܚ ܥܒܝܕܐ ܫܢܬܐܝܬ ܩܐ ܐܢܫ̈ܐ ܦܪ̈ܝܫܐ، ܩܐ ܦܪ̈ܨܘܦܐ ܦܪ̈ܝܫܐ ܕܐܝܬ ܢܣܝܢܩܘܬܐ ܦܪ̈ܝܫܐ. ܘܡܢ ܠܐܟܐ ܒܬ ܡܚܙܚ ܚܕ ܬܠܬܐ ܝܢ ܐܪܒܥܐ ܕܪ̈ܓܝܬܐ ܕܦܝܫܢܐ ܫܘܬܐܣ̈ܐ ܪܫܝܡܐ ܘܛܘܪܣܐ ܓܘ ܕܐܗܐ ܫܢܬܐ، ܘܚܕܐ ܡܢܝܗܝ ܚܫ ܠܐ ܝܠܗ ܦܪܩܬܐ، ܒܚܝܠܐ ܕܐܠܗܐ ܒܬ ܦܪܩܐ ܐܗܐ ܫܒܬܐ، ܒܣ ܬܠܬܐ ܡܢܝܗܝ ܦܪܝܩܐ ܝܢܐ ܘܗܕܪ ܝܢܐ ܩܐ ܕܝܗܒܚ ܠܗ ܩܐ ܕܐܢ ܦܪ̈ܨܘܦܐ ܕܝܢܐ ܦܝܫܐ ܡܛܘܪܣܐ ܩܐܠܝܗܝ ܦܪܝܫܐ. ܘܐܗܐ ܡܢܕܝ ܟܠܗ، ܐܗܐ ܫܘܠܐ ܦܝܫܐ ܝܠܗ ܥܒܝܕܐ ܒܝܠܘܦ̈ܐ، ܟܠ ܙܘܙ̈ܐ ܘܢܦܩܬܐ ܦܝܫܐ ܝܢܐ ܦܪܝܥܐ ܒܝܬ ܨܘܒܐ، ܘܐܗܐ ܦܪ̈ܨܘܦܐ ܕܩܒܠܝ ܠܐܗܐ ܕܪܓܝܬܐ ܠܐ ܦܪܥܝ ܐܦ ܚܕ ܝܘܪܘ. ܐܗܐ ܡܢܕܝ ܝܠܗ ܚܕ ܕܫܢܐ ܡܢ ܒܝܬ ܨܘܒܐ ܩܐܠܝܗܝ. ܗܕܝܐ ܒܬ ܡܫܢܚ ܚܕ ܓܒܐ ܩܕ ܚܙܚ ܦܠܛܐ ܕܬܪܡܝܬܐ ܦܝܫܢܐ ܡܘܪܚܛܐ ܐܗܐ ܫܢܬܐ. ܕܪܓܬܐ ܦܝܫܬܐ ܝܠܗ ܡܛܘܪܣܬܐ ܩܐ ܚܕ ܦܪܨܘܦܐ، ܐܗܐ ܝܠܗ ܚܕ ܥܠܝܡܐ، 18 ܫܢ̈ܐ، ܐܝܬܠܗ ܡܩܝܠܘܬܐ ܓܘ ܦܓܪܗ، ܓܘ ܪܓܠܗ، ܘܠܐ ܡܨܐ ܕܛܪܐ ܚܕܐ ܕܪܓܬܐ ܥܝܕܝܬܐ. ܘܐܒܗ̈ܐ ܕܐܗܐ ܝܠܐ، ܐܝܡܢ ܕܫܡܥ ܠܗܘܢ ܘܚܙܐ ܠܗܘܢ ܓܘ ܛܒ̈ܐ ܕܦܝܫܐ ܝܢܐ ܦܪܝܣܐ، ܓܘ ܦܪܣ ܚܙܘܐ ܘܓܘ ܦܪܣ ܩܠܐ ܕܐܗܐ ܡܕܝܢܬܐ، ܒܘܬ ܐܢܝ ܬܪܡܝܬܐ ܕܡܪܚܘܛܐ ܝܘܚ ܟܠ ܚܕ ܫܢܬܐ، ܛܠܒ ܠܗܘܢ ܡܢܢ ܕܬܪܨܚ ܚܕܐ ܕܪܓܬܐ ܩܐ ܒܪܘܢܝܗܝ. ܗܪ ܗܝܓܗ ܛܠܒ ܠܗܘܢ ܕܐܗܐ ܕܪܓܬܐ ܦܝܫܐ، ܡܨܝܐ ܕܦܝܫܐ ܫܪܝܬܐ ܡܢ ܚܕܕܐ، ܩܕ ܗܘܝܐ ܠܐ ܐܣܩܐ ܣܢܝ ܫܩܠܬܐ ܡܢ ܚܕ ܕܘܟܬܐ ܫܢܝܬܐ ܠܚܕ ܕܘܟܬܐ ܐܚܪܬܐ ܒܐܘܪܚܐ ܕܪܕܝܬܐ. ܐܝܟ ܕܒܚ ܒܚܙܝܐ ܐܗܐ ܕܪܓܬܐ ܓܘܪܬܐ ܝܠܗ ܘܪܒܐ ܐܣܩܐ ܝܠܗ ܫܢܝܬܐ ܒܚܕܐ ܪܕܝܬܐ. ܩܐ ܒܘܬ ܗܕܟ ܡܢܕܝ ܩܕܡܝܐ ܝܠܘܦ̈ܐ ܕܐܗܐ ܝܗܠܐ ܬܦܩ ܠܗܘܢ ܒܐܗܐ ܒܝܬܘܬܐ، ܬܦܩ ܠܗܘܢ ܒܐܗܐ ܝܠܐ، ܘܨܘܚܨܐ ܠܗܘܢ ܘܚܙܐ ܠܗܘܢ ܟܡܐ ܓܘܪܘܬܐ، ܟܡܐ ܪܡܘܬܐ، ܟܡܐ ܝܘܩܪܐ ܐܝܬܠܗ ܐܗܐ ܝܠܐ ܘܐܢ ܐܢܫ̈ܐ ܕܒܬ ܛܪܝ ܠܐܗܐ ܕܪܓܬܐ. ܘܢܝܫܐ ܝܠܗ ܕܐܗܐ ܝܠܐ ܒܬ ܐܬܐ ܠܐܗܐ ܓܒܐ ܕܝܡܝܢܐ، ܘܗܘ ܒܬ ܕܐܫ ܠܕܝܫܝܬܐ ܕܕܪܓܬܐ، ܐܝܢܐ ܠܐ ܡܨܐ ܕܦܪܬܠ ܠܣܬܝܪܢ. ܐܗܐ ܝܠܗ ܩܐ ܒܣ ܩܐ ܕܒܩܬܐ ܕܐܝܕܐ ܩܕ ܠܐ ܢܦܠ. ܐܝܢܐ ܗܘ ܦܪܨܘܦܐ ܕܗܘܐ ܝܢ ܒܒܐ ܝܢ ܝܡܐ ܝܢ ܚܕ ܗܝܪܢܐ، ܗܝܪܢܬܐ، ܒܬ ܛܪܝ ܠܐܗܐ ܕܪܓܬܐ ܡܢ ܕܐܗܐ ܥܠܝܡܐ. ܘܐܢܝ ܒܚܙܝܐ ܐܢܝ ܒܠܚܘܕ ܐܝܬܢ ܦܣܣܐ ܕܦܪܬܠܝ ܠܕܪܓܬܐ ܒܐܘܪܚܐ ܕܒܥܝ. ܣܒܒ ܐܗܐ ܝܠܐ ܐܝܬܠܗ ܥܣܩܘܬܐ ܩܐ ܛܪܝܬܐ ܕܕܪܓܬܐ ܘܐܦ ܩܐ ܦܪܬܠܬܐ ܘܡܓܘܫܬܐ ܓܘ ܐܘܪ̈ܚܬܐ ܥܡܡܝ̈ܐ. ܘܐܝܟ ܕܝܘܚ ܒܚܙܝܐ، ܐܚܢܢ ܟܐ ܙܒܢܚ، ܟܐ ܡܫܪܚ ܕܪ̈ܓܝܬܐ ܥܝܕܝ̈ܐ، ܘܐܢܝ ܕܪ̈ܓܝܬܐ ܥܝܕܝ̈ܐ ܦܝܫܐ ܝܢܐ ܙܒܝܢ̈ܐ، ܦܝܫܐ ܝܢܐ ܡܫܘܚܠܦ̈ܐ، ܥܒܝܕܐ ܫܘܚܠܦ̈ܐ ܓܘܝܗܝ ܩܕ ܠܚܡܝ ܥܠ ܣܢܝܩܘܝܬ̈ܐ ܕܐܢܝ ܐܢܫ̈ܐ ܕܡܦܠܚܝ ܠܗ. ܘܒܚܙܝܐ ܝܘܚ ܗܕܟܐ ܐܝܬ ܚܕ ܡܢܝܢܐ ܕܚܠܘܠ̈ܐ ܝܢ ܒܘܪ̈ܓܝܐ، ܐܢܝ ܕܐܣܝܪ̈ܐ ܝܢܐ ܠܐܢܝ ܬܪܝ ܓܒܢ̈ܐ ܕܕܪܓܬܐ ܒܚܕܕܐ، ܘܐܢܝ ܪܒܐ ܣܢܝܝܐ ܝܠܗ ܫܪܝܬܝܗܝ، ܚܕ ܩܕܝܠܐ ܕܚܠܘܠ̈ܐ ܝܢ ܩܕܝܠܐ ܕܒܘܪ̈ܓܝܐ، ܘܒܬ ܦܐܫ ܒܘܫ ܣܢܝܝܐ ܝܢ ܣܢܝܝܐ ܠܐ ܥܣܩܐ ܡܬܒܬܐ ܓܘ ܪܕܝܬܐ ܥܝܕܝܬܐ ܘܫܢܝܬܐ ܡܢ ܕܘܟܬܐ ܠܕܘܟܬܐ. ܘܒܚܙܝܐ ܐܗܐ ܕܪܓܬܐ ܒܘܫ ܟܘܦܬܐ ܝܠܗ ܡܢ ܕܪ̈ܓܝܬܐ ܥܝܕܝ̈ܐ ܩܐ ܐܢܫ̈ܐ ܓܘܪ̈ܐ، ܘܐܦ ܠܐܟܐ ܩܐ ܕܘܟܬܐ ܕܡܬܒܬܐ ܕܐܩܠܐ، ܡܣܩܬܐ ܕܐܩܠܐ ܥܠ ܕܥܣܝܬܐ، ܐܦ ܐܢܝ ܕܝܫܝܬܐ ܐܦ ܐܝܐ ܒܘܫ ܟܘܦܬܐ ܝܠܗ. ܣܒܒ ܝܠܘܦ̈ܐ ܚܝܪܗܘܢ ܟܠ ܣܢܝܩܘܝܬ̈ܐ ܕܐܝܬ ܗܘܐ ܡܢ ܩܕܡ ܙܒܢܚ ܠܐܢܝ ܕܪ̈ܓܝܬܐ ܘܐܢܝ ܡܢܕܝܢ̈ܐ ܕܣܢܝܩܐ ܝܘܚ ܠܗܘܢ ܩܕܡ ܪܫܡܝ ܠܗܪ̈ܓܝ ܥܠ ܘܪܩܐ. ܐܗܐ ܕܪܓܬܐ ܦܝܫܬܐ ܝܠܗ ܛܘܪܣܬܐ، ܪܫܡܬܐ ܛܘܪܣܬܐ ܩܐ ܚܕܐ ܒܟܬܐ ܓܘܪܬܐ ܒܫܢ̈ܐ، ܐܝܬܠܗ ܥܣܩܘܝܬ̈ܐ ܓܘ ܪܓܠܐ ܘܓܘ ܒܪܟܟܐ، ܘܠܐ ܡܨܝܐ ܕܛܪܝܐ ܕܪܓܬܐ ܥܝܕܝܬܐ. ܐܦ ܐܗܐ ܒܟܬܐ، ܡܨܥܝܘܬܐ ܕܒܪܘܢܐ ܕܝܠܗ ܚܕ ܝܠܘܦܐ ܓܘ ܕܐܗܐ ܒܝܬ ܨܘܒܐ، ܛܠܒ ܠܗ ܡܢܢ ܕܡܛܪܣܚ ܚܕܐ ܕܪܓܬܐ ܩܐ ܣܢܝܩܘܝܬ̈ܐ. ܘܛܠܒ ܠܗ ܕܐܗܐ ܕܪܓܬܐ ܗܘܐ ܠܗ ܒܨܘܪܐܝܬ ܬܠܬܐ ܓܓܠ̈ܐ ܝܢ ܬܠܬܐ ܬܝܪ̈ܐ. ܘܛܠܒ ܠܗ ܡܢܕܪܫ ܩܕ ܐܗܐ ܕܪܓܬܐ ܗܘܝܐ ܣܢܝܝ ܩܐ ܫܢܝܬܐ ܡܢ ܕܘܟܬܐ ܠܕܘܟܬܐ، ܣܒܒ ܐܝܬܠܗܘܢ ܒܝܬܐ ܕܩܝܛܐ ܘܒܝܘܡܢ̈ܐ ܕܩܝܛܐ ܟܐ ܐܙܠܝ ܡܢ ܒܝܬܐ ܠܡܬܘܬܐ، ܘܩܝܛܐ ܣܗܡܐ ܙܘܕܐ ܬܡܐ ܟܐ ܗܘܝ. ܝܠܘܦ̈ܐ، ܗܪ ܡܐܟ ܥܝܕܐܝܬ ܦܩܢܐ ܒܐܗܐ ܒܟܬܐ ܘܚܙܝܢܐ ܣܢܝܩܘܝܬ̈ܐ ܘܛܘܪܣܢܐ ܠܐܗܐ ܕܪܓܬܐ، ܩܕ ܘܐܝܬ ܗܘܐ ܠܗ ܚܕ ܡܢ ܡܛܠܒ̈ܐ ܕܐܗܐ ܕܪܓܬܐ ܕܡܨܝܐ ܕܐܙܠܐ ܠܕܘܟܢܐ ܘܠܒܙܪ ܘܙܒܢܐ ܣܢܝܩܘܝܬ̈ܐ. ܘܒܚܙܝܐ ܝܘܚ ܐܝܬܠܢ ܚܕܐ ܣܠܐ ܚܕܐ، ܘܣܠܐ ܣܢܝܝܐ ܝܠܗ ܫܩܠܬܐ. ܘܐܗܐ ܕܪܓܬܐ ܦܝܫܐ ܦܠܝܬܐ ܠܬܪܝ ܡܢܬܬ̈ܐ ܝܢ ܬܪܝ ܣܗܡܢ̈ܐ، ܒܐܘܪܚܐ ܕܬܪܝ ܚܠܘܠ̈ܐ ܝܢ ܬܪܝ ܒܘܪ̈ܓܝܐ ܠܐܟܐ ܘܚܕ ܠܐܟܐ. ܘܐܗܐ ܒܬ ܫܩܠܐ ܫܘܦܐ ܓܘ ܪܕܝܬܐ، ܠܐ ܝܠܗ ܥܣܩܐ ܡܬܒܬܐ ܓܘ ܪܕܝܬܐ ܘܫܢܝܬܐ. ܘܐܦ ܓܘܢܐ ܫܝܪܐ ܦܝܫܐ ܝܠܗ ܛܠܝܒܐ ܡܢ ܕܐܢܝ ܕܡܦܠܚܝ ܡܘ ܓܘܢܐ ܒܥܝ، ܕܐܟܝ ܒܥܝ ܟܠ ܡܢܕܝ، ܟܠ ܡܛܠܒܝܗܝ ܦܝܫܐ ܝܢܐ ܬܘܡܡܐ. ܘܒܚܙܝܐ ܝܘܚ ܣܢܝܝ ܠܐ ܝܠܗ ܥܣܩܐ ܛܪܝܬܐ ܕܐܗܐ ܕܪܓܬܐ. ܘܚܝܠܐ ܕܐܠܗܐ ܐܗܐ ܒܟܬܐ ܒܬ ܫܩܠܐ ܒܘܣܡܐ ܓܘܪܐ ܡܦܠܚܬܐ ܕܐܗܐ ܕܪܓܬܐ. ܐܝܟ ܕܡܘܕܟܪܢ، ܐܗܐ ܕܪܓܬܐ ܦܝܫܐ ܦܠܝܬܐ ܠܬܪܝ ܝܢ ܬܠܬܐ ܡܢܬܬ̈ܐ، ܘܪܒܐ ܦܠܝܬܐ ܕܝܗ ܣܢܝܝ ܝܠܗ، ܣܒܒ ܩܕܝܠܐ ܕܐܢܝ ܚܠܘܠ̈ܐ ܦܝܫܐ ܝܠܗ ܫܘܕܪܐ ܡܢܗ ܡܘܬܒܐ ܠܗ، ܘܐܝܬܠܢ ܬܪܝ ܚܠܘܠ̈ܐ ܠܐܟܐ ܦܝܫܝ ܫܪܝܐ، ܘܚܕ ܚܠܘܠܐ ܠܐܟܐ ܩܐ ܦܪܬܠܬܐ ܕܕܪܓܬܐ. ܐܝܐ ܕܪܓܬܐ ܦܝܫܬܐ ܝܠܗ ܛܘܪܣܬܐ ܩܐ ܚܕ ܥܠܝܡܐ ܕ20 ܫܢ̈ܐ. ܐܗܐ ܥܠܝܡܐ ܠܝܬ ܠܗ ܡܚܝܠܘܬܐ ܓܘ ܦܓܪܗ، ܐܝܢܐ ܐܝܬ ܠܗ ܡܚܝܠܘܬܐ ܓܘ ܡܘܚܗ. ܦܓܪܗ ܚܝܠܢܐ ܝܠܗ، ܐܝܢܐ ܡܘܚܗ ܒܨܘܪܐ ܝܠܗ ܡܢ ܣܒܒ ܡܪܥܐ ܢܦܫܢܝܐ. ܘܐܗܐ ܝܠܐ ܥܠܝܡܐ ܪܒܐ ܡܚܒ ܛܪܝܐ ܕܪܓܬܐ، ܘܐܕܝܘܡ ܝܘܡܐ ܐܝܬܠܗ ܚܕܐ ܕܪܓܬܐ ܕܚܕ ܦܪܨܘܦܐ، ܬܠܬܐ ܓܓܠ̈ܐ، ܝܢ ܬܠܬܐ ܛܝܪ̈ܐ. ܐܝܢܐ ܠܐ ܡܨܐ ܛܪܐ ܒܢܦܫܗ ܘܝܡܗ ܗܡܫܐ ܗܘܝܐ ܪܚܛܐ ܒܬܪܗ ܘܐܣܪܬܗ ܒܚܕ ܫܒܩܐ ܘܕܘܟܬܐ ܫܒܩܐ ܒܐܝܕܗ ܘܒܪܚܛܐ ܒܬܪܗ. ܛܠܒ ܠܗ ܝܡܗ ܕܐܗܐ ܝܠܐ ܡܢܢ ܡܛܪܨܚ ܚܕܐ ܕܪܓܬܐ ܕܡܨܝ ܕܡܦܠܚܝ ܠܗ ܐܝܢ ܝܢ ܒܒܐ ܕܝܠܐ ܡܢܗ. ܚܕ ܡܢܕܝ ܐܡܝܪܗ ܩܐܠܢ ܕܐܗܐ ܝܠܐ ܪܒܐ ܚܡܠ ܕܪܚܛ ܕܐܙܠ ܒܒܨ، bus. ܘܟܠ ܒܢܬ ܗܘܐ ܒܛܪܝܐ ܠܕܪܓܬܐ ܘܚܙܐ ܠbus، ܒܬ ܫܒܩ ܕܪܓܬܐ ܘܒܪܚܛ ܒܬܪܗ. ܩܐ ܗܕܟ ܫܪܝܬܐ ܕܐܗܐ ܩܛܪܐ ܗܘܐ ܠܗ ܚܕ ܐܣܘܪܐ، ܝܢ ܚܕ ܩܡܛܐ، ܦܐܫ ܡܘܦܠܚܐ ܩܐ ܫܒܩܬܐ ܕܐܗܐ ܝܠܐ ܒܫܘܦܐ ܐܝܡܢ ܕܚܙܐ ܠܗ bus ܠܐ ܫܒܩ ܠܗ ܕܪܓܬܐ ܘܪܚܛ ܒܬܪܗ. ܐܝܡܢ ܕܐܬܘ ܒܬ ܦܐܫ ܐܣܝܪܐ. ܡܢܕܝ ܬܪܝ، ܐܦ ܐܗܐ ܝܠܐ ܠܐ ܡܨܐ ܛܪܐ ܓܘ ܐܘܪ̈ܚܬܐ ܥܡܡܝ̈ܐ، ܩܐ ܒܘܬ ܗܕܟ ܐܗܐ ܓܘܬܐ ܐܣܝܪܬܐ ܝܠܗ، ܠܐ ܡܨܐ ܦܪܬܠ ܠܗ ܕܪܓܬܐ، ܦܪܬܠ ܠܗ ܕܪܓܬܐ ܐܝܟ ܕܒܥܐ. ܕܪܓܬܐ ܒܬ ܦܝܫܐ ܦܪܬܠܬܐ ܐܘܪܚܐ ܕܒܒܐ ܝܢ ܝܡܐ ܝܢ ܚܕ ܗܝܪܢܐ ܦܐܫ ܛܪܝܐ. ܘܬܪܘܝ ܒܬ ܕܝܫܝ ܠܕܗܝ ܫܝܬܐ. ܘܓܘ ܣܗܡܐ ܙܘܕܐ ܐܗܐ ܦܨܠܐ ܕܕܪܓܝܬܐ ܐܝܬܢ ܩܦܘܚܐ ܝܢ brake ܓܘ ܕܝܫܝܬܐ. ܐܝܡܢ ܕܝܫܝܬܐ ܦܝܫܝ ܡܘܕܪܐ ܠܒܬܪܐ، ܒܕܝܫܐ ܝܠܗ ܩܦܘܚܐ ܘܡܟܠܐ ܕܪܓܬܐ. ܒܘܬ ܐܗܐ ܡܢܕܝ، ܐܗܐ ܝܠܐ ܠܝܬ ܠܗ ܬܚܡܢܬܐ ܡܠܝܢܬܐ ܝܢ ܗܘܢܐ ܡܠܝܢܐ، ܘܪܒܐ ܓܗ̈ܐ ܕܐܫ ܠܐܗܐ ܩܦܘܚܐ ܕܠܐ ܒܥܕܢܐ. ܩܐ ܒܘܬ ܗܕܟ ܩܦܘܚܐ ܕܐܗܐ ܕܦܢܐ ܦܝܫܠܗ ܡܘܟܠܝܬܐ. ܐܦܢ ܕܐܫ ܠܕܝܫܬܐ، ܒܗܦܟܐ ܛܪܝܬܐ ܠܐ ܡܨܐ ܕܟܠܐ. ܒܣ ܐܝܬܠܢ ܫܘܚܠܦ̈ܐ، ܟܠ ܕܪܓܬܐ ܐܝܬܠܗ ܬܠܬܐ ܫܘܚܠܦ̈ܐ. ܐܗܐ ܡܨܝܬ ܡܦܠܚ ܠܗܘܢ ܘܠܐ ܥܒܕܝ ܚܕ ܟܪ ܠܛܪܝܬܐ ܕܕܪܓܬܐ. ܘܐܝܟ ܕܚܙܐ ܠܢ ܡܢ ܩܕܡ ܥܕܢܐ، ܐܗܐ ܕܪܓܬܐ ܩܕܡܝܬܐ ܕܡܘܚܙܝܐ ܠܝ ܐܝܬ ܗܘܐ ܠܗ ܐܪܒܥܐ ܓܓܠ̈ܐ. ܣܒܒ ܐܒܗ̈ܐ ܘܐܗܐ ܝܠܐ ܒܓܢܗ ܛܠܒ ܠܗܘܢ ܕܐܗܐ ܕܪܓܬܐ ܗܘܐ ܠܗ ܐܪܒܥܐ ܓܓܠ̈ܐ ܝܢ ܬܝܪ. ܐܝܢܐ ܐܒܗ̈ܐ ܕܐܗܐ ܝܠܐ، ܕܐܗܐ ܕܪܓܬܐ، ܛܠܒ ܠܗܘܢ ܕܗܘܐ ܬܠܬܐ ܓܓܠ̈ܐ ܝܢ ܬܠܬܐ ܬܝܪ̈ܐ. ܘܐܝܟ ܕܒܚܙܝܐ ܝܘܚ ܟܠ ܚܕ ܡܢܗ ܦܝܫܐ ܝܠܗ، ܟܠ ܩܛܪܐ ܦܝܫܐ ܝܠܗ ܫܪܝܐ ܐܘܪܚܐ ܒܓܢܗ. ܘܐܗܐ ܡܠܘܨܐ ܝܠܗ ܠܟܠ ܝܗܠܐ ܘܟܠ ܗܕܡܐ ܓܘ ܚܕ ܝܗܠܐ، ܟܠ ܝܠܘܦܐ ܕܗܪܓܝ ܘܝܗܒܝ ܪܥܝܢܐ ܩܐ ܫܪܝܬܐ ܦܪܝܫܐ، ܩܐ ܩܛܪ̈ܐ ܦܪܝܫܐ، ܕܝܢܐ ܡܢ ܫܘܪܝܐ ܕܬܪܡܝܬܐ ܝܢ ܩܛܪ̈ܐ ܦܝܫܝ ܚܙܝܐ ܓܘ ܥܒܕܐ ܘܓܘ ܫܘܠܢ̈ܐ ܕܬܪܡܝܬܐ. Ja, men sen har vi lagt in alla delarna här nu då. Ja. Alltså det är ju lite, det tar ju lite kraft att få isär dem. Ja, det är det. Det ska man inte göra varje dag. ܪܒܝ ܣܡܝܪ، ܟܘܝܐ ܝܕܥܚ ܩܕ ܐܚܬܘܢ ܐܢܝ ܝܠܘܦ̈ܐ ܕܝܘܟܘܢ ܙܘܪܙܐ ܝܢܐ ܕܐܬܝܐ ܝܠܗ ܐܗܐ ܝܠܐ ܓܘ ܠܒܠܗ. ܟܘܝܐ ܡܘ ܗܡܙܘܡܐ ܝܬܘܢ، ܚܕܝܐ ܝܢܐ، ܦܨܝܚܐ ܝܢܐ ܒܕܐܗܐ ܫܘܠܐ؟ ܪܒܐ ܝܠܗ ܦܨܝܚܐ ܘܩܡ ܟܐܕ ܠܝ ܕܐܙܠܢ ܩܝܛܐ ܚܕ ܝܘܡܐ ܟܣܠܗ، ܒܕ ܐܙܠܚ ܛܪܚ ܠܗ ܕܪܓܬܐ ܡܢ ܚܕܕܐ، ܘܒܕ ܐܙܠܚ ܚܕ ܕܘܟܬܐ ܩܛܥܚ ܠܗ ܚܕ ܡܢܕܝ ܩܪܝܪܐ، ܚܕ ܡܢܕܝ ܒܣܝܡܐ. ܗܕܟܐ ܐܢܐ ܘܝܠܐ ܒܕ ܐܙܠܚ ܡܢ ܚܕܕܐ ܚܕ ܝܘܡܐ ܒܩܝܛܐ ܒܕܪܓܬܐ. Vi pratar assyriska. Jaha. Det är en assyrisk journalist från Holland. Han har en webbsite och försöker filma och videoklipp och sätta på den här webbsite. Men jag hörde, alltså den här gruppen som har jobbat just med den här cykeln, det var en holländare, eller hur? Ja, det har funnits en holländare bland dem. Ja, men det har inte med det att göra. Nej, det var inte det. Han är här för att jag är assyrier ursprungligen. Så han ville Och jag berättade vad vi gör, så han var intresserad, så han filmade alla cyklar. Och nu var det bra tillfälle att visa hur det ser ut. Och nu frågade han vad vi säger, och jag sa att jag och killen här, jag minns, vad var det du hette? William. William, ja, William ska till något hemligt ställe i sommar och äta någonting gott med den här cykeln. Men jag tror att du sa någonting att vi skulle ta din pappas kreditkort med oss, va? Tror du att han skulle gå med på det? ܐܡܪܐ ܒܫܩܠܚ ܟܪܬ ܒܢܟܐ ܕܒܒܐ ܕܝܗ ܡܢܢ، ܒܫܩܠܚ ܠܗ ܟܪܬ ܕܒܒܐ. ܕܒܒܐ ܘܕܐܙܚ ܕܐܟܠܚ ܘܫܬܚ ܡܢܕܝܢ̈ܐ ܒܣܝܡ̈ܐ، ܠܐ؟ ܩܒܠ ܠܗ ܚܙܝ. Överens? Okej. ܗܕܝܐ ܐܬܐ ܠܗ ܚܕ ܡܢ ܐܒܗ̈ܐ ܕܚܕ ܝܠܐ ܕܬܘܪܨ ܠܢ ܚܕ ܡܢ ܕܪܓܝܬܐ ܩܐܠܗ، ܘܒܬ ܫܩܠܝ ܠܗ ܕܪܓܬܐ ܘܢܒܠܝ ܠܗ ܠܒܝܬܐ. ܗܕܝܐ ܒܬ ܝܗܒܚ ܠܩܕܝܠܐ ܕܕܪܓܬܐ. Ja, tack så mycket. Varsågod. Tack så jätte, jätte, jättemycket. Tusen tack. Det var så lite, så jag hoppas att han ska njuta av det. Det är så mycket. Ja, jag hoppas. Ni får gärna köra förbi ibland här så vi kan se. Ja, det ska vi försöka göra. Tack så jättemycket. Verkligen, det uppskattas. Jättebra. Tusen tack. Det är vår uppgift här att glädja någon. Absolut. Jättebra. Tack så jättemycket. Hjärtligt välkommen. Jag hoppas att allt ska gå bra. Ja, tack så jättemycket. Okej, nu får ni köra. Ni vet att det är bara den här sidan som kan styra. Ja. Okej, okej. Men du sitter ju ganska säkert. Jag kan ju till och med bälta mig här ju. Ja. Så du inte springer iväg. Nej, precis. Det är ju kanonbra det. Ja. Okej, det är bara att låsa upp först. Ja, ja, ja. Den låser jag. Bakom mig. ܪܒܝ ܣܡܝܪ، ܩܐ ܕܐܗܐ ܝܠܐ ܝܠܗ؟ ܠܐ، ܩܐ ܚܕ ܐܚܪܢܐ. ܚܕ ܐܚܪܢܐ. ܗܘ ܐܬܐ ܠܗ ܒܣ ܗܝܘܪܐ ܝܠܗ ܩܐ ܕܐܙܠ. Men jag tror att du måste hoppa av. Nej, du får gärna sitta, men jag tänkte om du, så att den inte fladdrar. Nej, precis, jag får ju försöka hålla i den där. Nej, du får sätta ihop, det är inga problem. Var den kör? Nej, det är enkelt. Det är så här att det, nej, men det ska, det är nog fel nyckel. Kanske någon av dem är fel. Nej! Två är till det där och två till det här, ja. Just det. Så. Ja, just det. Så det är dubbla lås, dubbla säkerhet, men de har inte låst det, så. Den är perfekt. Okej. Okej. Tack så jätte, jättemycket. Tack själva. Tusen tack. Hälsa så mycket, hälsa så mycket till frun. Tack så mycket. Tack så mycket. Okej. Kör försiktigt. Ja, tack, tack. Hej då, hej då. Hej då. Hej.